ଚାଲି ଚାଲି ଯାଉଛ, ଏଠି ବାଇକ୍ ବାଲାକେ ଅଟକେଇଲ ନାଇଁ? ଅଟକାଇ ନାଇଁ, କିଏ ବି ନାଇଁ, ମୁକେ ନାଇଁ ସାଙ୍ଗ କରେ। ଓହୋ। ବ୍ଲକ୍ ଆଡୁ ସାଇକେଲ ମିଳେ ଯେ, ସାଇକେଲ ତୁମର ନାଇଁ ନି କି? ନାଇଁ, ନାଇଁ। ନାଇଁ ନି ମତଲବ ପାଇ ନାଇଁ ନା କେମିତି? ନାଇଁ ପାଇ ପୁରା। ସାଉଣ୍ଡ ପଡ଼ିଥିଲେ ମୁକେ ପୁରା ଛୁଆ ଥିଲେ ପୁରା ସେତେବେଳେ ପାଇଥିଲେ ଯେ, ସେଟା ତ ବୁଡ଼ି ହେଇଗଲା ନା, ଟିକେ କମଜୋର ହେଇଗଲା ଯେ ନା କିଏ ଆଉ ମୋର କିଏ ବି ନାଇଁନୁ, କିଏ ବି ନାଇଁ। ମୁକେ ଯାହା ଯିବା ବେଲକେ କିଏ ବି ନାଇଁନୁ, କି କରୁଛି ନା? ମୁଇଁ ଯାଉଛି, ଆସୁଛି, ମୁଇଁ ନା ବାପା କହୁଛି। ଓହୋ। ଆଉ ଭତ୍ତା ପାଉଛ ନା? ପାଉଛେ ଯେ, ସାଇକେଲ ନାଇଁ ମିଲକେ ଆଉ। ଆଚ୍ଛା, ଆଚ୍ଛା। ତ ଇନା ଆମକେ ମାନେ କି କହିବି ନା, ତୁମର କି କି ଅସୁବିଧା ହେଇଛି? ମାନେ ଆମେ ତୁମକେ କି ଦେଇ ପାରବୁ ଇନା? କେଟା ଚପଲ ଫପଲ ନାଇଁ କି ଜୋତା ଫୋତା ନାଇଁ, କେତେ କେତେ କଚଡ଼ା ହେଇଛି ଦେଖ ନା। ତ ବାବେ କରି ତୁମେ ନେଇକରି ଯିବ ଆଉ ଗୋଟେ ଆଡ଼େ। ଆଚ୍ଛା, ହଁ, ନେଇ ତ ଯିମୁ, କିନ୍ତୁ ଠିକ୍ ଅଛି, ଆମର୍ ପାଖରେ ବି ତ କିଛି ନାଇଁ ନି, କିନ୍ତୁ ଚପଲଟା ଦେଇଦେମୁ ଆମେ। ଆଉ ସରକାରକେ ଆମେ କହିମୁ ଯେ ଏମାନଙ୍କର ସମସ୍ୟାଟା ଟିକେ ବୁଝୁନ୍, ତାଙ୍କର ସାଇକେଲଟା ମିଳି ପାରିଲାନି ଆଜି ତ, କିନ୍ତୁ ସାଇକେଲଟା ଦେଇଦେଲେ ଭଲ୍ ହୁଏ। କି ପାଇଁ ନା ଆମେ ତ କିଛି ନାଇଁ କରିପାରମୁ, କିନ୍ତୁ ଏଥିରେ ଯିଏ ବି ସରପଞ୍ଚ ଅଛି କି ବ୍ଲକ୍ ଇଏ ଅଛନ୍, ବିଡିଓ, ଯିଏ ବି ଦେଖୁଛି ଭିଡିଓଟା, ତ ସେମାନଙ୍କୁ କହିକେ ଚାହୁଁଛୁ କି ସେମାନଙ୍କ ଥ୍ରୋରୁ ଯଦି ସାଇକେଲ ଫାଇକେଲ ଯଦି ସହଯୋଗ ତୁମକେ ମିଳିପାରେ, ତ ମୁଇଁ ସେମାନଙ୍କୁ ଅନୁରୋଧ କରିବି, ସାଇକେଲଟା ତୁମକେ ଦେଇଦଉନ୍। ଆଉ ଭତ୍ତା ପଇସା ଯଦି ପାଇକେ ନାଇଁ, ତ ଭତ୍ତା ପଇସା ବି ଦେଇଦଉନ୍। ଆଉ ଯେକୌଣସି ବି ସରକାର ସୁବିଧା ହଉ, ତ ତୁମକେ ଦେଇଦଉନ୍। ଭତ୍ତା ତ ପାଉଛୁ। ଆଉ ସରପଞ୍ଚ ସାଙ୍ଗେ ଯୋଗାଯୋଗ କଲ ନା? ଯାହା କରୁଛୁଁ ସବୁ କିଛି, ସବୁ ନେଇଗଲା, ନେଇଗଲା ମତେ। ଚପଲ ନାଇନି, ଠିକ୍ ଅଛି, ଆମେ ଚପଲ ନାଇନି, ଚପଲ କିଣିଦେବୁ ତୁମକୁ। ଆଚ୍ଛା, ତମର ଗାଁ ଯେ କେଉଁଠି ବାବୁ? ଆମର ଏଇ ରାବେର କଚା ଆମର। ଏଟା କେଉଁଠି? ହାଇ, ଏ ପତା ତ ଯେ କନ୍ ଯେ, ସେଇ ରାବେର କଚାରେ ଅଛୁ ଆମେ, ଆଉ ସେଟା କନ୍ ଯେ, ଦୁବଲାପଟା କନ୍। ଆଚ୍ଛା, ଠିକ୍ ଅଛି, ବର୍ତ୍ତମାନ ପାଇଁ ତୁମକେ ଚପଲ ଦେଇଦେମୁ, ଆଉ କିଛି ଯଦି ସହଯୋଗ ହେଲା, ଆଉ ଦିନେ ତୁମକେ ନିହାତି ସହଯୋଗ କରିମୁ। ନମସ୍କାର। ପସନ୍ଦ ଆସିଲା ତ ଭାଇ? ହଁ, ଗୋଟେ ଆର ଟିକେ ବଡ଼। ଆଉ ଟିକେ ନାଇଁ। ଅଲଗା ଡିଜାଇନ। ଓକେ। ନାଇଁ, ଟିକେ। ଏଠୁ ଟିକେ ବଡ଼ ଦେଇଦିଅ। ଏଟା କେତେ ନମ୍ବର? 3 ନମ୍ବର ନାଇଁ କି? ଏଟା 3, 4 ଆଡ଼େ ଦେଖ ନା, 4, 5, 5ଟା ଦେଇଦିଅ। ଏଟା ଠିକ୍। ଆଜ୍ଞା, ନାଇଁ, ନାଇଁ, ଏମିତି ନାଇଁ, ଏମିତି। ଏମିତି ପ୍ଲେନ୍ ବାଲା? ହଁ, ଏମିତି ନାଇଁ ଦିଅ। ପ୍ଲେନ୍ ବାଲା ଦେଇଦିଅ, 4, 5 ଦେଇଦିଅ, ଦୁଇଟା ଯାକ। ଯାହାହେଲେ ପହଞ୍ଚି ଦେଲେ ମକେ, ଯାହାହେଲେ ପହଞ୍ଚି ଦେଲେ ମକେ, ଯାହାହେଲେ ଚପଲ। ଆଉ କିଏ ହେଲେ ତ ନାଇଁ, ନାଇଁ। ପିନ୍ଧ, ଚଲ। ଠିକ୍ ଅଛି। ମାନେ କାଇଁ ଯିବେ? ଘରକେ ପହଞ୍ଚେଇ ଦେବେ, ଚଲ। ଘରକେ ପହଞ୍ଚେଇ ଦେବେ, ଚଲ। କି କାମେ ପଚାରି ଦିଅ। ଆସେ, ଆରେ ଆସେ। ପ୍ଲେଟ୍ ଆସେ, ପ୍ଲେଟ୍ ଆସେ।